ܝܥܢܝ ܚܕ إنجاز ܦܪܝܫܐ ܝܠܗ ܩܐ ܛܠܢ ܣܘܪ̈ܝܐ ܕܡܕܒܬ حضور ܕܝܢ ܒܐܝ ܡܕܝܢܬܐ، ܕܦܪܣܚ ܗܡ ܡܪܕܘܬܐ ܕܝܢ ܕܝܠܗ ܫܠܡܐ ܘܚܘܒܐ ܡܢ ܟܠܝܗܝ. ܘܐܚܢܝ ܝܥܢܝ ܟܒܝܪܐ ܪܚܘܩܐ ܝܘܚ ܡܢ ܟܠܝܗܝ ܡܢܕܝܢ̈ܐ ܕܡܚܪܒܝ علاقة، ܕܡܚܪܒܝ ܒܪܢܫܐ، ܕܡܚܪܒܐ ܡܪܕܘܬܐ، ܫܪܐ ܘܗܡ ܕعنف، ܝܥܢܝ ܢܘܟܪܝܬܐ ܝܠܗ ܐܠܢ. ܘܝܥܢܝ ܚܕ ܦܬܚܬܐ ܟܒܝܪܐ ܡܘܚܕܪܢ ܓܘ ܓܘܩܐ ܕܝܢ ܦܝܫ ܠܗ ܝܥܢܝ ܒܐܡܪܐ تراتيل مديحة ܓܘ استسلام، ܝܥܢܝ ܣܦܘܝ ܓܢܢ ܬܐ ܡܪܝܐ ܗܕܟ ܒܫܠܡܐ. ܘܗܡ ܥܒܕ ܠܗ ܚܕ مديحة ܠܥܝܪܩ، ܥܝܪܩ ܐܝܟܐ ܝܠܗ، ܥܝܪܩ ܐܬܪܐ ܕܝܢ ܝܠܗ، ܚܘܒܐ ܕܐܪܥܐ، ܚܘܒܐ ܕܐܢܫܐ، ܚܘܒܐ ܕܗܡ تاريخ ܕܝܢ مشترك، ܘܗܡ ܕموزاييك ܕܟܪܟܘܟ ܕܦܐܫ ܢܛܝܪܐ، ܝܢ ܚܕ ܡܢܕܝ ܦܪܝܫܐ ܝܠܗ. ܝܥܢܝ ܐܕ ܗܘܐ حاضر ܟܠܝܬܐ ܫܬܝܩܐ ܒܫܡܥܐ، ܘܦܠܛ ܠܗ ܣܗܕܘܬܐ ܕܝܗ ܗܘܐ ܐܢ ܐܚܬܘܢ ܣܘܪ̈ܝܐ غير ܡܢܕܝ ܝܬܘܢ. ܚܫܒܢ ܐܕ رسالة ܡܛܐ ܠܗ. ܦܐܚܢܢ، ܝܥܢܝ، ܡܢܝܢܐ ܕܝܢ ܩܨܐ ܝܠܗ، ܒܣ ܐܢ ܟܒܘܚ ܐܚܢܝ ܟܒܝܪܐ ܩܘܝܐ ܝܘܚ، ܘܐܝܒܢ ܡܡܛܘܚ ܡܢܕܝ ܕܟܒܘܚ ܟܠܝܗܝ، ܝܥܢܝ ܒܚܕ ܫܟܠܐ ܦܪܝܫܐ، ܕܝܐ، ܗܕܟ ܢܙܘܟ، ܕܠܐ ܒܓܐ. ܣܝܕܢܐ، ܓܘ ܟܪܘܙܘܬܐ ܝܢ ܡܚܟܝܬܐ ܛܒܬܐ ܕܡܘܩܪܒܐ ܠܘܟ ܒܦܬܚܬܐ ܕܩܢܛܪܘܢ ܝܢ مركز، ܡܢ ܡܫܬܐܠܢ̈ܐ ܪܒܐ ܡܥܠܝ̈ܐ ܕܚܕܝܪܐ ܝܗܘܘ، ܛܠܒ ܠܘܟ ܘܦܪܦܘܪܐ ܒܢܝܗܝ ܒܐܡܪܐ ܐܚܢܢ ܚܕܐ ܒܝܬܘܬܐ ܝܘܚ، عائلة، ܒܣܘܕܐ، حوار ܘܐܝܗܒܐ ܘܫܩܠܐ ܒܫܪܚ ܠܥܣܩܘܝܬ̈ܢ ܠܐ ܡܦܩܝܬ̈ܐ ܘܩܛܠܐ، ܘܐܡܝܪܘܟ ܒܣܐ ܚܫܐ ܡܘܬܐ ܘܕܡܥ̈ܐ، ܘܬܠܬܐ ܓܗ̈ܐ ܬܢܝܐ ܠܘܟ ܒܣܐ، ܒܣܐ، ܒܣܐ. ܐܝܢܐ ܡܒܝܘܢܐ ܗܝܟ ܚܕ ܠܐ ܫܡܥ ܠܗ ܠܒܥܘܬܘܟ ܘܩܠܘܟ. ܡܢ ܩܕܡ ܬܪܝ ܝܘܡܢ̈ܐ ܙܘܕܐ ܡܢ 100 ܓܢܬ̈ܐ ܩܛܝܠܐ ܘܕܪܒܢܐ ܚܕܐ ܓܗܐ ܐܚܪܬܐ. ܝܥܢܝ ܚܕ ܡܢܕܝ ܟܒܝܪܐ ܡܡܪܥܢܐ ܝܠܗ، ܡܢܕܝ ܕܒܪܐ ܠܗ ܒܛܘܙ ܚܘܪܡܬܗ، ܡܢ 30 ܐܢܫ̈ܐ ܩܛܝܠܐ ܘ100 جريحة ܘܡܢܝܗܝ ܗܕܡ̈ܐ ܕܝܠܗ ܓܘ حكومة. ܝܥܢܝ ܡܘܚܟܐ ܠܝ ܡܢ ܪܫܐ ܕمجلس ܘܡܘܚܟܐ ܠܝ ܡܢ إمام أحمد ܒܪܩܘܒܠܢ بأنه ܝܥܢܝ ܒܣܐ، ܐܬܪܐ ܕܝܢ ܠܐ ܝܠܗ ܒܐܙܠܐ، ܐܢܫ̈ܐ ܕܝܢ ܒܙܕܥܐ ܝܠܗ، ܐܢܫ̈ܐ ܕܝܢ بعد ܠܐ ܒܥܝ ܦܠܛܝ ܘܥܒܪܝ ܘܠܐ ܚܕ ܥܘܙܝܐ ܝܢ ܚܕ ܦܨܚܬܐ. ܓܪܓ ܟܦܫܘܛܘ ܪ̈ܫܢܐ ܕܣܘܕܝܬܐ ܕܡܫܠܡܢ̈ܐ، شيعة وسنة، ܘܥܒܕܝ فتوى تحريم الانتحار، تحريم التفجير، ܘܐܢ ܐܝܬ ܐܝ ܡܢܕܝ ܡܢ ܦܘܠܝܛܝܩܝ̈ܐ ܕܐܬܝ ܘܡܚܟܝ. ܝܥܢܝ ܐܕ ܡܚܠܘܠܐ ܪܫܐ ܕܐܢܫ̈ܐ بأن ܐܝ ܡܝܬܬ ܒܙܠܘܟ ܡܓܕܬ، ܝܥܢܝ ܡܥܫܬ ܥܡ ܕܡܚܡܕ، ܘܒܗܘܐ ܠܘܟ ܫܘܝ حريات، ܐܝܐ خدعة ܝܠܗ، ܝܥܢܝ ܐܝܐ ܡܘܬܐ ܝܠܗ، ܩܛܠܐ ܝܠܗ، ܪܒܐ ܒܩܛܠܐ ܓܢܗ، ܘܗܡ ܒܩܛܠܐ ܐܚܪ̈ܢܐ، ܐܢܫ̈ܐ ܡܣܟܢ̈ܐ، ܝܥܢܝ ܥܝܫܐ. ܦܪܝܫܘܬܐ سنة ܠܝܬ ܠܗ ܚܕ مرجعية، ܐܢܫܐ ܬܟܠ ܐܠܝܗܝ، ܗܡ ܝܘܢ ܐܡܝܪܐ ܛܠܝܗܝ، ܝܥܢܝ ܥܒܘܕܘܢ ܚܕ مجلس شورى، ܚܕ ܡܢܕܝ ܕܝܒ ܐܢܫܐ ܦܠܚ ܡܢܘܟܘܢ، ܝܥܢܝ. ܐܢ ܬܠܬܐ ܐܝܡܬ̈ܐ ܕܒܥܘܬܐ ܟܒܝܪܐ ܡܨܘܠܐ ܠܢ ܒܕ ܫܝܢܐ ܘܫܠܡܐ ܓܘ ܐܬܪܢ، ܘܒܥܘܬܐ ܚܕ ܪܚܫܬܐ ܝܠܗ ܕܥܡܘܕ ܘܫܘܩܢܐ، ܝܥܢܝ ܐܢܫ̈ܐ ܕܥܝܪܩ ܫܒܩܝ ܚܕ ܬܚܢܐ ܘܐܝܕܐ ܒܐܝܕܐ ܦܠܚܝ ܬܐ ܐܬܪܐ ܕܝܗ، ܬܐ ܐܢܫ̈ܐ ܕܝܢ. ܐܚܢܝ ܚܕ، ܝܥܢܝ ܐܠܗܐ ܥܒܝܕ ܠܗ ܛܠܢ ܟܒܝܪܐ ܟܒܝܪܐ ܚܠܝܬ̈ܐ، ܡܝܐ، ܢܦܛܐ، سياحة، ܐܪܥܐ، ܗܘܢܐ، ܝܥܢܝ ܟܠ مع الأسف ܠܐ، ܣܟܘܪܐ ܝܠܗ. ܣܝܕܢܐ ܣܢܝܕܐ ܠܡܐ ܕܒܗܘܝܐ ܝܠܗ ܓܘ ܥܝܪܩ ܘܐܬܪ̈ܘܬܐ ܫܒܒ̈ܐ ܕܥܝܪܩ ܡܢ ܟܘܬܫܐ ܝܢ صراع ܕܐܝܬ ܒܝܠ ܣܘܢܐ، ܫܝܥܐ، ܩܘܪܕܝܐ ܘܐܘܡܘܬ̈ܐ ܐܚܪ̈ܢܐ، ܡܒܝܘܢܐ ܝܠܗ ܕܥܬܝܕ ܝܢ مستقبل ܪܒܐ ܚܫܟܢܐ ܝܠܗ. ܐܚܬܘܟܘܢ ܬܡܐ ܩܪܝܒܐ ܡܢ ܩܘܡܝܬ̈ܐ، أحداث، ܘܡܢ ܡܫܬܐܠܢ̈ܐ، مسؤولين، ܚܝܪܬܘܟܘܢ، ܚܙܝܬܘܟܘܢ ܕܐܟܝ ܝܠܗ ܩܐ ܕܥܬܝܕ ܝܢ future؟ ܝܥܢܝ ܕܐܗܐ ܡܕܫܡܢ ܚܕ وضع ܟܒܝܪܐ ܦܪܝܫܐ ܘܐܝܬ تأثير إقليميܐ ܓܘ الحالة ܕܝܘܚ ܐܚܢܝ ܒܥܝܫܐ ܐܠܗ. ܝܥܢܝ ܬܘܪܟܝܐ ܒܚܒܠܐ، إيران ܒܚܒܠܐ، سعودية ܒܚܒܠܐ، وضع ܣܘܪܝܐ ܐܝܬ ܠܗ مردود ܐܠܢ، ܘܐܢܝ ܗܡ مظاهرات واعتصامات ܕܐܚܘܢܘ̈ܬܢ سنة ܐܝܬ ܠܗ تأثير. ܝܥܢܝ ܒܚܙܝܐ ܝܘܚ ܕܐܗܐ، ܐܢܐ ܝܥܢܝ ܦܪܨܘܦܐܝܬ ܒܚܙܝܐ ܝܘܢ عراق ܒܐܙܠܐ ܝܠܗ ܠܦܘܪܫܢܐ، تقسيم، ܝܥܢܝ ܟܒܝܪܐ ܩܠܐ ܝܠܗ ܒܐܡܪܐ ܕܝܘܩܐ ܝܠܗ ܥܒܕܘܟ ܚܕ إقليم سني. ܩܘܪܕܝܐ ܐܝܬ ܠܗ إقليم ܦܪܝܫܐ ܘأكيد ܛܠܝܗܝ ܐܝܬ ܠܗ طموح ܕܥܒܕܝ ܕܘܠܬܐ ܕܝܗܝ. ܦܐ ܝܥܢܝ ܐܝ ܚܕ ܡܢܕܝ ܡܙܕܥܢܐ ܝܠܗ، ܘالشرق الأوسط ܚܕܬܐ ܕܐܡܪܝܟܝ̈ܐ ܘܐܚܪ̈ܢܐ ܟܒܝ ܥܒܕܝ ܠܗ، ܝܥܢܝ ܗܘܠܗ ܒܒܪܝܐ، ܝܥܢܝ ܚܨܐ ܚܨܐ ܗܘܠܗ ܒܝܘܢܐ ܫܟܠܐ ܕܝܗ. ܣܝܕܢܐ، ܕܥܪܚ ܠܡܩܒܠܢܘܬܐ ܐܚܪܝܬܐ ܕܥܒܝܕܐ ܗܘܐ ܠܢ ܥܡܘܟܘܢ ܡܢ ܩܕܡ ܬܠܬܐ ܝܪ̈ܚܐ ܘܒܕܩܐܝܬ 23 ܒܬܫܪܝܢ ܬܪܝܢܐ، تشرين الثاني أكتوبر ܫܢܬܐ ܕܥܒܪ، ܒܐܠܦ̈ܐ ܡܢ ܒܢܝ̈ ܐܘܡܬܢ ܫܡܥ ܠܗܘܢ ܠܕܐܗܐ ܡܩܒܠܢܘܬܐ ܘܚܕܟܡܐ ܡܢܝܗܝ ܟܬܒ ܠܗܘܢ، ܐܝܟ ܟܬܒܢ ܝܕܝܥܐ ܡܝܟܠ ܣܝܒܝ، ܐܘܢ ܕܗܘܓܝ ܠܗ ܝܢ تحليل ܥܒܕ ܠܗ ܠܕܐܗܐ ܡܩܒܠܢܘܬܐ ܒܐܘܪܚܐ ܕܪܝܬܐ، ܟܬܒ ܠܗ ܚܕ مقالة ܝܪܝܟܐ ܘܦܪܝܣܐ ܠܗ ܥܠ Ankawa.com ܘwebsite ܐܚܪ̈ܢܐ ܘܡܘܪܡ ܠܗ ܚܕܟܡܐ ܒܘܩܪ̈ܐ ܕܡܓܒܘܪ ܝܘܢ ܒܩܪܢ ܠܗܘܢ ܡܢ ܚܣܝܘܬܘܟܘܢ. ܗܘ ܩܕܡܝܐ ܒܐܡܪܐ ܝܠܗ: ܐܚܬܘܟܘܢ ܐܝܟ ܡܛܪܢ ܕܥܕܬܐ ܟܠܕܝܬܐ، ܩܡܘܕܝ ܡܫܡܘܗܐ ܝܬܘܢ ܠܫܢܘܟܘܢ ܣܘܪܝܝܐ؟ ܒܚܙܝܬܘܟܘܢ ܡܘܕܝ ܝܠܗ ܡܥܢܝܐ ܕܟܠܕܝܘܬܐ؟ بمعنى آخر، ماذا تعني في نظركم كلمة الكلدانية؟ ܘܕܐܟܝ ܦܪܡܝܬܘܢ ܠܚܒܪܐ ܕܣܘܪܝܢܝܐ ܝܢ السريانية ܘܚܒܪܐ ܕܣܘܪܝܐ، ܘܕܐܟܝ ܬܪܓܡܝܬܘܢ ܠܕܐܗܐ ܚܒܪܐ ܠܠܫܢܐ ܐܢܓܠܣܢܝܐ؟ ܟܒܝܪܐ ܓܪܓ ܥܒܕܘܟ حوار، ܚܙܘܟ ܐܢܐ ܫܡܢ̈ܐ ܐܝܡܢ ܦܝܫ ܠܗ ܕܪܝܐ ܘܡܝ ܗܘܐ ܡܕܠܘܠܐ ܕܝܗܝ. ܐܚܢܢ ܫܢ̈ܐ ܘܕܪ̈ܐ ܫܡܢ ܥܕܬܐ ܕܡܕܢܚܐ ܗܘܐ ܗܘܐ، ܘܐܚܢܝ ܝܥܢܝ قبل 500 ܫܢ̈ܐ ܘܩܨܐ ܒܘܫ ܡܢ 500 ܫܢ̈ܐ، ܐܚܢܝ ܟܟܠܕܢ ܟܬܘܠܝܟ، ܟܟܬܘܠܝܟ ܐܡܪܢ، ܟܟܬܘܠܝܟ، ܐܚܢܝ ܦܠܝܛ ܠܢ ܡܢ ܨܕܪܐ ܕܥܕܬܐ ܕܡܕܢܚܐ، ܝܥܢܝ ܡܐܟ ܦܠܝܛ ܠܗ ܚܘܐ ܡܢ ܨܕܪܐ ܕܐܕܡ، ܐܚܢܝ ܦܠܝܛ ܠܢ ܡܢ ܐܕ ܥܕܬܐ ܡܫܘܒܚܬܐ ܕܗܘܐ ܒܗܘ ܙܒܢܐ ܦܪܝܫܬܐ ܟܠܝܗܝ ܐܬܪ̈ܘܬܐ. ܐܚܢܝ ܕܥܕܬܐ أكيد ܚܝܘ. ܣܝܕܢܐ، ܠܐ ܝܠܗ ܒܩܘܪܐ ܒܘܬ تاريخ ܕܥܕܬܐ، ܒܩܘܪܐ ܝܠܗ ܒܘܬ ܫܡܢ̈ܐ. ܫܡܢ̈ܐ ܐܘܡܬܢܝ̈ܐ، ܝܥܢܝ علاقة ܕܝܗܝ ܥܡ التاريخ ܟܒܠܐ دراسة. ܐܚܢܝ ܡܢܝ ܝܘܚ؟ ܟܠܕܢܝ̈ܐ ܝܘܚ، ܐܬܘܪܢܝ̈ܐ ܝܘܚ، ܐܚܢܝ ܐܪ̈ܡܝܐ ܝܘܚ، ܣܘܪܝܝܐ ܝܘܚ، ܟܒܠܐ دراسة ܘܓܪܓ ܐܢܐ ܫܡܢ̈ܐ ܠܐ ܥܒܕܝ ܦܘܠܓܐ ܒܝܢܬܢ، لأن ܐܝܬܠܢ قضية ܐܚܢܝ ܒܗܘܚ ܝܢ ܠܐ ܗܘܚ، ܕܐܟܝ ܕܐܡܪ ܫܟܣܦܝܪ، to be or not to be. ܐܚܢܢ ܠܐ ܡܣܟܪܚ ܠܗ ܥܕܢܐ ܕܝܢ ܒܐܕ ܫܪܐ ܐܘ ܒܐܕ ܓܘܚܕܐ، okay، ܟܠ ܚܕ ܫܩܠ ܫܘܗܪܐ ܒܫܡܐ ܕܝܗ ܘܒܬܘܕܝܬܐ ܕܝܗ ܘܒܥܕܬܐ ܕܝܗ، ܒܣ ܐܝ ܠܐ ܝܠܗ معنى ܕܝܗ ܘܐܢܝ ܐܚܪ̈ܢܐ ܟܡ ܡܢܕܝ ܝܠܗ ܝܢ ܐܚܢܝ ܐܚܪ̈ܢܐ ܡܪܚܩܘܚ ܠܗ ܘܒܚܕ أسلوب ܟܒܝܪܐ ܓܪܘܣܐ، ܝܥܢܝ خشن، ܝܥܢܝ ܐܝ بصراحة ܕܪܩܘܒܠ ܬܘܕܝܬܐ ܕܝܢ. ܝܥܢܝ ܐܢܐ ܟܠܕܢܝܐ ܝܘܢ، ܫܩܠܢ ܫܘܗܪܐ ܒܟܠܕܢܝܘܬܐ ܕܝܝ، ܒܣ ܐܢܐ ܡܝܩܪܢ ܐܚܘܢܘ̈ܬܢ ܐܬܘܪ̈ܢܝܐ ܘܣܘܪ̈ܝܝܐ، ܘܢܕܪܘܚ ܐܚܢܝ ܠܩܡܬܐ، ܦܐ ܐܚܢܝ ܚܕ ܥܡܐ ܝܘܚ ܗܘܐ، ܚܕ ܥܕܬܐ ܝܘܚ ܗܘܐ، ܘܐܕܝܘܡ ܓܪܓ ܐܟܠܘܟ ܕܪܘܚ ܦܝܫܘܚ ܚܕ ܥܕܬܐ، ܘܐܝ ܫܡܐ ܒܬ اتفاق ܐܠܗ، ܥܡ ܐܬܘܪ̈ܢܝܐ ܘܟܠܕܢܝܐ ܘܣܘܪ̈ܝܝܐ، ܘܚܕ ܡܢܕܝ ܓܪܓ ܗܘܐ ܝܥܢܝ علمي ثبت، ܘܠܐ، ܕܐܗܐ ܠܐ ܝܠܗ ܥܕܢܐ ܕܫܪܐ ܘܦܘܠܓܐ ܒܬܪ ܫܡܐ. ܐܚܢܝ ܝܘܚ ܒܘܢܩܨܐ، ܝܘܚ ܡܣܟܘܪܐ، ܝܥܢܝ ܠܝܬ ܒܗ ܟܘ معنى ܐܚܢܝ ܕܡܣܟܪܚ ܟܠ تاريخ ܕܝܢ، ܘܗܡ وجود ܕܝܢ وتأثير ܕܝܢ، ܚܝܠܐ ܕܝܢ وحضور ܕܝܢ ܚܘܝܕܢ ܝܠܗ. ܐܡܐ ܠܫܢܐ ܣܘܪܝܝܐ ܟܠܝܗܝ ܐܡܪܝ بأن اللغة السريانية ܗܘܐ ܦܪܝܫܬܐ ܒܐܢܝ ܐܬܪ̈ܘܬܐ. ܐܕܝܘܡ ܐܝܬ ܐܢܫ̈ܐ ܐܡܪܝ لغة، ܠܫܢܐ ܐܪܡܝܐ، ܝܥܢܝ ܠܐ ܝܠܗ مشكلة، ܠܐ ܝܠܗ ܚܕ مشكلة ܪܒܬܐ. ܐܝܡܢ ܐܚܢܝ ܫܩܠܚ ܙܕܩܐ ܕܝܢ ܘܗܘܚ ܐܚܢܝ ܦܬܝܚܐ ܚܕ ܥܠ ܐܚܪܢܐ. ܗܝܓܗ ܚܙܚ ܐܝܢܝ ܫܡܐ ܝܠܗ ܒܘܫ ܟܦܫ ܠܢ ܘܒܘܫ ܥܬܝܩܐ ܝܠܗ، ܐܝܕܢ ܟܠܢ ܡܚܝܕܘܚ ܝܥܢܝ ܐܢܐ ܫܡܢ̈ܐ ܐܚܢܝ ܝܥܢܝ ܩܒܠ 500 ܫܢ̈ܐ، ܒܘܫ 500 ܫܢ̈ܐ، 600 ܫܢ̈ܐ ܒܓܘ ܩܘܦܪܘܣ ܕܝܠܗ ܫܡܢ ܟܠܕܝ̈ܐ. ܐܘܟܝ، بعدين ܥܕܬܐ ܕܡܕܢܚܐ ܒܠܐ ܐܚܪܢܐ ܕܘܠܗ ܫܡܝܗܝ ܐܬܘܪ̈ܝܐ، آشوريين ܝܥܢܝ. ܫܡܐ ܕܟܠܬܐ ܕܝܢ ܒܒܠ، ܘܠܐ ܓܗܐ ܦܛܪܝܪܟܘܬܐ ܕܝܢ ܠܐ ܗܘܐ ܒܒܠ، ܗܘܐ ܒܩܛܝܣܦܘܢ. ܐܡܪܝ ܠܗ ܡܕܝܢܬܐ ܐܪܫܟܝܬܐ، المدائن. ܐܢܐ ܚܫܒܢ ܐܕܝܘܡ ܗܡ ܓܪܓ ܐܚܢܝ ܟܠܕܢܝ̈ܐ ܚܙܚ ܝܥܢܝ ܩܝܠܝ ܕܪܚ التاريخ ܝܥܢܝ ܕܝܢ. ܒܘܩܪܐ ܬܪܝܢܐ ܣܝܕܢܐ ܘܐܢܢܩܝܐ ܕܒܩܘܪܐ ܝܠܗ ܣܝܘܡܢ ܡܝܩܪܐ ܡܝܟܠ ܣܝܒܝ ܝܠܗ ܒܘܬ ܡܪܝ ܒܒܝ، ܐܢ ܫܪܟ ܘܗܘܝ ܠܗ ܗܩܘܬܐ ܕܪܝܬܐ ܕܩܠܐ ܝܢ ܓܒܝܬܐ ܓܘ ܣܘܢܗܕܘܣ ܕܒܐܬܝܐ ܝܠܗ. ܘܒܬ ܩܪܢ ܠܕܐܗܐ ܒܘܩܪܐ ܐܝܟ ܟܬܝܒܗ ܝܠܗ ܡܝܩܪܐ ܡܝܟܠ ܣܝܒܝ ܒܠܫܢܐ ܥܪܒܝܐ ܩܕ ܚܡܚ ܠܕܩܝܘܬܐ. هل سيحضر ܡܪܝ ܒܒܝ ܣܘܪܘ جلسات السنهدس أم تناقشون موضوع قبوله وهو خارج السنهدس؟ هل سينتخب البطريرك المقبل ومار باباي ضمن المصوتين أم أن هناك أمر مضموم بشأنه، علما أنه حصل من روما على القبول التام للانتماء إلى الكنيسة الكاثوليكية بل إلى الكنيسة الكلدانية بشكل خاص؟ ما هو موقفكم الشخصي قبولا أو رفضا من موضوع انتمائه إلى الكنيسة الكلدانية؟ ܠܐܟܐ ܦܬܚܐ ܝܠܗ ܩܫܬܐ ܝܢ قوس، ولست أقصد موقفكم من شخصه كعنصر جيد أو طيب، ܝܢ جيد وطيب، ܘܒܕܒܪܐ ܝܠܗ القوس. ܥܩܒܬܘܟܘܢ ܝܢ تعقيب ܕܝܘܟܘܢ ܣܝܕܢܐ. أولا ܝܥܢܝ ܩܡܬܐ ܟܠܢ ܐܚܢܝ ܡܛܪ̈ܢܐ ܙܝܠ ܟܦܫܘܚ 28 ܒܗܘܚ ܒܪܘܡܐ، ܬܐ ܨܠܘܬܐ، ܬܐ ܬܚܡܠܬܐ، ܬܐ ܬܝܒܘܬܐ، ܬܐ ܕܚܙܚ ܐܝܟܐ ܝܠܗ ܛܒܬܐ ܕܥܕܬܐ ܕܟܠܕܝ̈ܐ، ܘܗܝ ܒܢ ܓܘ ܚܕ ܐܢܫܐ ܟܦܫ ܠܗ ܝܢ ܟܠܕܝ̈ܐ، ܘܐܗܡ ܗܘ ܦܬܝܚܐ ܠܥܕܬ̈ܐ ܕܐܚܪ̈ܢܐ، ܠܐ ܗܘ ܚܕ ܦܪܨܘܦܐ ܕܚܘܝܕܐ، ܘܗܘ ܒܒܐ ܘܐܚܘܢܐ ܬܐ ܟܠܝܗܝ، ܘܠܐ ܗܘܐ ܠܗ ܕܚܘܫܒܐ ܐܕܝ محافظ ܝܠܗ ܘܐܕܝ متشدد ܝܠܗ ܘܐܕܝ ܡܢ ܐܕܡܬܐ ܝܠܗ ܘܐܘ ܐܚܪܢܐ ܡܬܐ ܐܚܪܬܐ ܝܠܗ. ܐܗܝ ܕܪܩܘܒܠ ܪܘܚܐ ܕܐܠܗܐ ܝܠܗ ܘܪܘܚܐ ܕܥܕܬܐ ܝܠܗ. ܘ29 ܙܝܠ ܡܚܘܚ ܒܝܢܬܢ ܚܙܘܚ، ܘ30 ܦܝܫܐ ܓܒܝܬܐ ܕܦܛܪܝܪܟܐ. ܘܐܝܬܠܢ ܐܘܡܘܕ ܘܡܨܠܚ ܟܠܢ ܕܗܘܐ ܚܕ ܦܪܨܘܦܐ ܚܘܬܐ ܕܠܒܐ ܕܡܪܝܐ ܘܐܢܫ̈ܐ ܣܦܪܝ ܩܕ ܗܘ ܚܕ ܡܢܕܝ ܝܠܗ، ܝܢ ܦܪܨܘܦܐ مهم ܝܠܗ، ܪܒܐ مهم ܝܠܗ. ܦܪܨܘܦܐ قيادي ܝܠܗ ܘܗܘ حاسم ܘܒܣ ܕܐܟܝ ܕܐܡܪܝ ܥܪܒܝܐ نهاية سايبة ܓܘ ܥܕܬܐ، ܘܗܘ ܗܘܝܐ ܐܝܕܗ ܦܬܝܚܬܐ، ܝܥܢܝ ܗܘܝܐ ܐܝܕܗ ممدودة ܟܠܝܗܝ، ܟܠܢ، ܝܥܢܝ ܣܘܪܝܐ ܘܠܐ ܣܘܪܝܐ، ܝܥܢܝ ܡܫܝܚܝܐ ܘܠܐ ܡܫܝܚܝܐ، ܐܘ ܬܐ ܟܠܝܗܝ ܝܠܗ. ܗܘ ܝܥܢܝ بعد نظر، ܚܙܝܬܐ الوضع ܓܘܝܐ ܘܒܪܝܐ، ܘܗܘܐ ܠܗ ܚܕ program ܕܡܩܡ ܥܕܬܐ ܕܟܠܕܝ̈ܐ ܠܐܩܠܐ، 10 ܫܢ̈ܐ ܟܒܝܪܐ ܚܣܝܪܐ، ܘܐܝܡܢ ܥܕܬܐ ܕܟܠܕܝ̈ܐ ܗܘܝܐ ܩܘܝܬܐ ܐܝܒܗ ܥܒܕܐ ܚܘܝܕܐ ܥܡ ܕܥܕܬ̈ܐ ܐܚܪ̈ܢܐ، ܐܝܡܢ ܥܕܬܐ ܕܟܠܕܝ̈ܐ ܗܘܝܐ ܩܘܝܬܐ ܓܘ ܥܝܪܩ ܟܠܗ ܡܫܝܚܝ̈ܐ ܒܗܘܝ ܩܘܝܐ. ܡܘܕܝ ܒܘܬ ܡܪܝ ܒܒܝ ܣܝܕܢܐ؟ ܡܪܝ ܒܒܝ ܟܦܪܨܘܦܐ ܦܝܫܠܗ ܩܒܝܠܐ ܬܐ ܐܦܣܩܘܦܐ ܒܥܕܬܐ ܩܬܘܠܝܩܝܐ، ܠܐ ܒܥܕܬܐ ܕܟܠܕܝ̈ܐ. ܬܪܝ ܡܢ ܕܐܢܝ ܝܥܢܝ. ܪܘܡܐ، ܪܘܡܝܐ ܟܡ ܩܒܠܐ ܠܗ ܒܥܕܬܐ ܕܩܬܘܠܝܩܝܐ. ܕܐܗܐ ܒܪܝ ܡܩܘܕܡ ܠܗ ܚܕ طلب ܕܦܐܫ ܩܒܝܠܐ ܓܘ ܥܕܬܐ ܕܟܠܕܝ̈ܐ، ܣܘܢܗܕܘܣ ܩܒܠ ܠܗ. ܠܐ ܒܪܐ ܠܗ، ܝܥܢܝ ܗܘܐ ܟܒܝܪܐ ܒܥܓܠܐ، ܩܠܘܠܐ، ܩܠܘܠܐ ܗܕܟ. ܦܐ، ܝܥܢܝ ܒܘܫ ܟܒܪ ܐܚܢܝ ܓܘ ܥܝܪܩ ܪܓܫܠܢ، ܝܥܢܝ مجال علاقة ܥܡ ܐܚܘܢܘ̈ܬܢ ܐܬܘܪ̈ܝܐ، جو ܕܝܢ، ܒܐܕ وضع ܕܝܘܚ ܓܘܗ ܟܒܥܐ ܠܗ ܬܚܡܘܠܐ ܘܟܒܥܐ ܠܗ قصة محضورة. ܦܐ ܐܘܐ ܘܠܕܐܗܐ ܠܐ ܝܠܗ ܗܕܡܐ ܓܘ ܣܘܢܗܕܘܣ ܕܟܠܕܝ̈ܐ. ܘܠܐ ܝܠܗ تمام بأنه ܠܐ ܦܝܫܠܗ ܩܒܝܠܐ بدل ܩܠܐ ܕܝܗ ܠܐ ܐܘܠ ܠܐܕ ܦܪܨܘܦܐ، ܝܥܢܝ ܐܘܠ ܠܐܘܐ ܐܚܪܢܐ ܐܘܐ ܐܙܠܐ ܝܠܗ، ܘܐܝܬܠܢ ܝܥܢܝ ܟܒܝܪܐ ܡܝܩܪܘܚ ܠܗ، لأن ܐܘܐ ܗܡ ܒܥܒܕ ܚܘܬ ضمير ܕܝܗ. ܒܣ ܐܕܝܘܡ ܟܒܝܪܐ مشاكل ܐܝܬܢ ܘܒܐܕ حالة تعصب ܕܝܪܢ ܐܠܗ، ܝܥܢܝ ܟܒܐ ܡܚܕܘܪܐ ܓܢܬܐ ܘܟܒܐ ܗܡ، ܝܥܢܝ ܐܢ ܐܚܢܝ ܟܠܕܢܝ̈ܐ ܝܢ ܥܕܬܐ ܕܡܕܢܚܐ ܕܐܬܘܪ̈ܝܐ ܓܪܓ ܠܐ ܩܒܠܘܚ ܡܫܢܘܝܐ ܐܢܐ ܦܪ̈ܨܘܦܐ ܦܪܝܫܘܬܐ ܥܕܬܢܝ̈ܐ ܩܠܝܪ̈ܝܩܐ ܡܢ ܥܕܬܐ ܠܥܕܬܐ. ܘܐܢ ܐܝܬ ܚܕ حالة ܓܪܓ ܝܗܘܐ ܕܪܣܬܐ ܒܝܢܬܢ، ܝܥܢܝ ܠܐ ܝܠܗ ܚܠܝܬܐ ܕܡܢܕܝ ܕܝܠܗ ܒܒܪܝܐ، ܟܗܢ̈ܐ ܟܠܕܝ̈ܐ ܙܠܐ ܓܒܐ ܕܐܬܘܪ̈ܝܐ ܘܝܗܒܝ ܠܗ ܟܠ ܙܕܩ̈ܐ، ܘܐܘ ܐܬܘܪ̈ܝܐ ܐܬܝ ܥܕܬܐ ܕܟܠܕܝ̈ܐ، ܝܥܢܝ ܕܡܢܕܝ ܐܕܝܘܡ ܠܐ ܝܠܗ ܟܒܝܪܐ ܩܒܝܠܐ، ܩܕܡܝܐ ܗܕܟ ܐܝܬ ܗܘܐ، ܒܣ ܐܕܝܘܡ ܐܚܢܝ ܚܕ ܥܕܬܐ ܝܘܚ، ܒܗܝܡܢܘܬܐ ܕܝܢ ܟܠܢ ܚܕ ܗܝܡܢܘܬܐ ܝܠܗ، لكن ܪܫܢܘܬܐ ܕܝܢ ܐܝܬܢ ܬܠܬܐ ܕܐܗܐ ܪܫܢܘܬܐ ܐܝܬܢ عمود، ܡܢܕܝ ܦܐܫ ܫܪܝܐ ܘحوار ܘܒܣܝܡܘܬܐ ܘܬܛܘܬܐ ܕܥܕܬܐ ܕܝܢ ܘܬܙܠ شكوك ܡܢ ܐܢܫ̈ܐ ܠܐ ܡܦܟܪܝ بأنه ܟܠܗ ܗܕܟ، ܝܥܢܝ ܚܪܒܛܐ. ܝܥܢܝ ܡܪܝ ܒܒܐ ܠܐ ܟܐ حاضر ܓܘ ܕܐܗܐ ܣܘܢܗܕܘܣ ܕܒܐܬܝܐ ܝܠܗ؟ ܠܐ، ܠܐ، ܠܐ. ܠܐ، أكيد. ܐܢ ܗܕܟܐ ܝܠܗ، ܐܝܬ ܡܘܡܟܢܘܬܐ ܕܕܪܫܬܐ ܕܩܒܠܬܐ ܓܘ ܥܕܬܐ ܟܠܕܝܬܐ ܒܕܐܗܐ ܣܘܢܗܕܘܣ ܕܒܐܬܝܐ ܝܠܗ 28 ܒܝܪܚܐ؟ ܕܐܗܐ، ܝܥܢܝ ܠܐ ܙܝܠ ܒܬܪ ܣܝܢܘܕܘܣ، ܣܝܢܘܕܘܣ ܒܣ ܣܝܢܘܕܘܣ ܕܓܘܝܬܐ ܕܦܛܪܝܪܟܐ ܝܠܗ. ܒܬܪ ܕܝܚ ܦܛܪܝܪܟܐ ܚܕܬܐ ܡܚܕܕ ܚܕ تاريخ ܕܣܘܢܗܕܘܣ، ܒܪܝܬܐ ܝܠܗ ܗܘ ܐܕ موضوع ܗܡ ܥܒܪ ܓܘ agenda ܣܘܢܗܕܘܣ، ܐܡܕ أنه ܐܝܬ ܠܗ ܡܪܥܝܬܐ ܟܒܝܪܐ ܫܬܝܩܐ، ܝܥܢܝ ܠܝܬ ܒܝܢ ܥܠܡܐ مشاكل، ܐܝ ܛܟܣܐ، ܚܘܝܕܐ ܕܛܟܣܐ ܟܠܗ ܥܘܡܪ̈ܢܐ ܕܝܢ، ܠܐ ܗܘ ܚܕ ܚܘܬ ܕفوضى، ܟܠ ܡܪܥܝܬܐ ܝܢ ܟܠ ܩܫܐ ܐܝܬ ܠܗ ܛܟܣܐ ܕܝܗ. ܘܗܡ ܟܗܢ̈ܐ، ܚܝ̈ܐ ܕܟܗܢ̈ܐ، متابعة ܕܟܗܢ̈ܐ، روحانية ܕܟܗܢ̈ܐ ܘܒܝܬ ܕܪܫܐ ܟܗܢܝܐ، كلية ܕܒܒܠ، مؤسسات ܕܝܢ، ܟܠܗ ܟܐ ܒܥܝ ܠܗ إعادة نظر وتصويب، ܝܥܢܝ. سيدنا، ܗܐ ܡܢ ܝܘܡܐ ܕܫܠܝܬܐ ܝܢ ܟܠܝܬܐ، استقالة ܕܩܕܝܫܘܬܐ ܕܡܪܝ ܕܠܝ ܡܢ ܡܫܬܐܠܢܘܬܐ، ܪܒܐ ܡܢ ܟܬܒ̈ܐ ܕܒܢܝ̈ ܐܘܡܬܢ ܒܟܬܒܐ ܝܢܐ مقالة ܒܘܬ ܦܛܪܝܪܟܐ ܕܥܬܝܕ ܝܢ مستقبل ܩܐ ܥܕܬܐ ܟܠܕܝܬܐ، ܘܚܕܟܡܐ ܡܢܝܗܝ ܝܢ ܚܕ ܝܢ ܬܪܝ ܡܘܕܟܪܗܘܢ ܠܫܡܢ̈ܐ ܕܐܢܝ ܕܒܚܫܒܐ ܝܢܐ ܝܢܐ ܡܬܩܪܒܢ̈ܐ ܝܢ candidate، مرشحين، ܚܫܝܚ̈ܐ ܝܢܐ ܝܢ مستحقين ܕܫܩܠܝ ܠܕܐܗܐ ܡܫܬܐܠܢܘܬܐ. ܡܘ ܒܬ ܬܢܝܬ ܩܐܠܝܗܝ؟ ܠܐ، ܝܥܢܝ ܐܝ ܠܐ ܝܠܗ ܚܘܫ علامة، ܠܐ ܝܠܗ ܚܘܫ علامة. ܝܥܢܝ ܐܕ ܦܛܪܝܪܟܘܬܐ ܠܐ ܝܠܗ ܚܠܝܬܐ ܦܝܫܐ ܡܘܙܥܬܐ ܐܝ ܝܢ ܚܕ مكافأة ܝܠܗ، ܝܢ ܚܕ استحقاق. ܟܘ ܚܕ ܡܢܢ ܠܝܬ ܠܗ استحقاق. ܐܝ ܚܕ ܩܪܝܬܐ ܝܠܗ، ܦܝܫܬܐ ܝܠܗ ܡܢ ܡܪܝܐ ܘܡܢ ܐܦܣܩܘܦ̈ܐ ܕܚܙܝ ܓܘܗ ܚܝܠܐ ܘإمكانية ܕܚܕܡ ܥܕܬܐ ܒܐܕ ظروف ܥܣܩܐ ܕܝܘܚ ܒܓܘܗ، ܚܕ مسؤولية ܪܒܬܐ ܝܠܗ ܝܥܢܝ. ܐܝܡܢ ܐܓܛܝܐ ܐܪܬܘܕܘܟܣܝܐ ܓܘܐ ܠܗ ܝܢ ܬܕܪܘܣ، ܦܝܫܠܗ ܒܒܟܝܐ، لأنه ܝܐ ܚܕ ܡܢܕܝ ܟܒܝܪܐ، ܝܩܘܪܬܐ ܝܠܗ، مسؤولية تاريخية ܝܠܗ ܩܡ ܕܡܪܝܐ ܘܩܡ ܕܥܡܐ. ܦܠܐ ܝܠܗ ܚܕ انتصار ܦܝܫܠܗ فلان أو فلان كان، ܗܘ ܦܝܫܠܗ ܘܬܒܝܪܐ ܪܫܐ ܕܐܚܪܢܐ ܘܦܠܛ ܠܗ. ܐܝܐ ܠܐ ܝܠܗ ܪܘܚܐ ܕܐܠܗܐ. لأن ܐܝܐ ܠܐ ܝܠܗ ܚܕ صراع للسلطة أو للكرسي. ܐܝܐ ܠܐ ܝܠܗ ܟܠ ܠܐܝܩ. ܐܝܬܢ ܡܛܪܢܐ ܘإن شاء الله ܒܝܢܬܝܗܝ ܦܠܛ ܚܕ ܫܝܒܢܐ ܛܒܐ. سيدنا، ܒܣܒܪܐ ܝܘܚ ܕܗܘܝܬܘܢ ܡܢܬܝܢ̈ܐ ܒܓܒܝܬܐ ܕܦܛܪܝܪܟܐ ܘܒܬ ܗܡܙܡܢ ܥܡܘܟܘܢ ܐܘ ܥܡ ܦܛܪܝܪܟܐ ܓܘܒܝܐ ܡܢ ܒܬܪ 28 ܒܝܪܚܐ. ܒܣܝܡܐ ܪܒܐ ܩܐ ܥܕܢܘܟ. ܐܢ ܡܪܝܐ ܡܢܬܐ، ܝܥܢܝ ܐܝܬܢ ܗܕܟ عمود أنه ܩܠܘܠܐ ܦܠܛ ܘܠܐ ܙܝܠ ܡܫܠ. Thank you. ܚܕܐ ܓܗܐ ܐܚܪܬܐ. أهلا وسهلا، ܪܒܝ.